ตัวนั้นสกาเปียวนี่เลยดูอ่ะกระโหลกหน้าตายอ่ะอมิชิตัวอ่ะตกลงยังได้มาสรแล้วปฏิญาณชินเลยเจ้าตัวอ่ะตู้เหยทําแม้นเจ้ากูโคอูรออมิชิตัวเนี่ยปฏิญาณไม่ใช่ดังเจ้าตัวเนี่ยปฏิญาณผิดเลยอะแล้วเจ้าดูดีอ่ะนี่เว้ยชินนี่สร้างสิอ่ะอะชินนี่ไม่กล้าหรอกอมิชิตัวไม่รู้เลยนะ มิ้งมิ้งบาลูงาอุกุลโลกอะไรเลยกูมาเราไม่ถูกหรอกบอกว่ามิ้งอ่ะมันนายจดจ้ะงากระโหลกนักไงเอ๋แต่มันโดนงาหยอกเทียร์ถามเนี่ยแต่มันโน้ตเต็มบ่เต็มเลยอ่ะ你也大爷，你哪样嘛别拉过啊？咱们娘的，哪块地？哎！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 
小朋友，对了，公家酒。水没有啊，哭了，上小被来不被人接住的嘛嘞。俺你也大爷嘛，收呗。俺你打三拿西路，啊，哭了到来又打破那布包没收。俺阿爹去了嘛，爹家呗。俺老了嘛，屁股过瘾那种。就讲到来又得把你生门上无边。俺老婆没睡呗，这哭了，噜噜啦啦，小段的也不好，不得不加。给，啊，哭就到我们这边说了，打工去吧。time view จิตแต่ลุงแห่งเนปาลีลีอกูรู้ time view อ่ะรอจ่องแต่ชีลีผิดออกมาเว้ยงายอาจารย์สีดิออมเงินนี่มากูพอคุยรองนาฤวุชุดงายสีดิอารมณ์เปลี่ยนว่ะดาเนี่ยเสียเสียเนี่ยเมียจ๋อ2รอบแท้ท้าจริงชิงคุยบรรลุดาနိုင်เลยมั้ยดีกว่าเนี่ยงาตะมูบัวเนี่ยหนีไปတော့มาตาวันทั้นส่องในเฉินว่ะ2รอบแท้ท้าจริงมีเล่ห์เยสันน่ะปัญญายังไม่กว่าရေကုန်ရေကန်းဆိုရင်တော့ဘဒူတာလဲဆိုတာပြောရခက်အခုလက်ရှိတိုင်းလောကရဲ့တိုင်းပညာတွေထဲမှာဘယ်တိုင်းပညာအမျိုးဆုံးလဲဆရာခေတ်ဆက်တိုင်းပညာရှင်တွေတတ်မှတ်ခဲ့တာတော့တကြီးလေးပါတိုင်းအမျိုးဆုံးပေါ့ကြောင်စိုးနေရာနဲ့ပြန်ပေါ်ထွက်လာတယ်လို့ခုလက်ရှိသတင်းကြည့်နေတဲ့တကြီးလေးပါတိုင်းရန်ရဲ့ပညာရေးတွေဒါဆိုအခုလက်ရှိတိုင်းလောကထဲမှာတိုင်းပညာဘယ်သူအမျိုးဆုံးလဲဆရာမောင်ကျော်你把叫我老妹面听见了，嗯？是啊嘞，是啊，那边真有米话嘞。但老怪也不如来，别话呢。是啊，我不比了姑娘那的路，是啊，来不比了，过去的大伯是啊耶。我家不比了，别话没说呢。叫不着那边个是啊，叫的呢。你俩那个怎样？然后三姐的家不？那是米粮嘛咯，马路个干酒鸡，我忘不了呢。煮干酒，先几样米来带给你。သူတို့နဲ့ရင်မောင်းတန်းနိုင်တာဆိုလို့ကံဘောဇာတိုင်ဒီဆိုင်နေပြောင်း
ဟုတ်တာလေဟုတ်တာနောက်ဆုံးတော့လူလေးအောင်မြင်သွားပြီဟုတ်ဒါဆိုရင်ကျုပ်ကိုအေးလူလေးကပညာဆုံးပြီဆိုတော့လူလေးလှုပ်ချင်တဲ့လူလေးဖခင်ကိုရှာဖို့ဘာကြီးကခွင့်ပြုရတော့မှာပေါ့တရှိထင်ရှားရှိနေသေးတယ်ကျုပ်အဖေကိုမြင်ကူးခြင်းရောက်တတ်ပါသူကျုပ်ပေါ်မှာဘလို့သဘောထားတယ်ဆိုတာလည်းအရင်ကြည့်ပါဦးတကယ်တော့ဘာကြီးရတာကျုပ်ကိုအခုလိုမျိုးလူလားမြောက်ပြည်သူပူဆောင်ပေးခဲ့တာပါဟုတ
ပါတက်မြောက်ခဲ့ပြီတော်ရုံတိုင်ကိုအန်ရည်တွေတော့လူလေးကြော်လွားနိုင်မယ်လို့ဘာယုံကြည်ပါလဲဒါပေမဲ့မြေပြန့်ဒေသဆိုတာပညာရှင်တွေပေါ်များတယ်လို့ပရိယေတွေကောက်ကျစ်မှုတွေလည်းပေါ်များတယ်လူလေးဒါကြောင့်လူလေးအနေနဲ့တတိနဲ့သွားလာပြီးလူတိုင်းကိုလွတ်လွတ်နဲ့မယုံကြည်ဖို့လိုလိမ့်မယ်အထူးသဖြင့်မတရားမှုတွေကလွဲလို့ကိုယ်နဲ့မဆိုင်တဲ့ဘယ်ကိစ္စကိုမှဝန်မပါပါနဲ့လူလေးစိတ်ချပါပါလေဘာကြီးရဲ့ဆုံးမစကားတွေကိုကြုံမြင်ပဲမကြနာထောင်ပါမယ်လူစင်းပြောက်ဝင်လာတယ်ဗျ။ဓမြအဖို့ကကျိုးတို့ရောဓမြတိုက်ဖို့လာစုံစမ်းလာလားမသိဘူး။အဲ့ဒါကျိုးတွေအိမ်ပြန်ကြီးတခိုက်ပိပုံးနေကြအောင်။ကောင်းတယ်။ဟာ။ဟာ။ညောင်းညီ။ဟာ။နောင်ကြီးဟုတ်ခဏလေးပါဗျဟိုကျုပ်တခုတော့မေးချင်တာဟောနောင်ကြီးအာဒီရွာလူရဘယ်လိုဖြစ်တာငါပြောရစကားပဲနားမလည်ဘူးပြောပြီးဖိုက်တော့စားလာอ
ာလူကဟာဟေးဟာဟဲ့လူနေလူနေလို့